แต่กูรู้มาตั้งนานที่ชื่อได้อยู่เป็นนักกู้ชีพเลยมาเลยตู้อปัญญาตู้อปัญญามันไม่ใช่หรอเนาะเออตะโกร้องกันน่ะเนี่ยว่านักผู้ชีพเนาะตะโกร้องกันน่ะพี่ก็ดีชื่อเด้อุปมาตะโกร้องกันน่ะพี่ก็ดีชื่อตาอิมตันเต็งเว่เลยด้วยจ้ะเสียทับพี่รอชิ้นปะเลยสุญญ์เนี่ยตับเป็นมาเนี่ยอไกนี่อแค่นี่อายุนี่อติฤาမျိုးစေ့တွေကိုไล่ပြီးတော့ထွက်ပေါ်လာတယ်ဥပမာဆိုလို့ရှင်ဩမေမောဇိုက်ပြီးဆိုလို့ရှင်ပင်တန်းဒီကအရှိဒီဟိုးအပြားကြမှာအခက်တယ်လက်ပြီးအတွက်ညောင်မင်းကြီးတဲ့ဘင်းကိုမျိုးစင်ကိုတိုက်လိုက်ပြီးဆိုရင်တော့ညောင်မင်းကြီးကအခက်တယ်အလက်ကြီးဟာဖြာပြီးတော့ဆက်ထားတဲ့အတွက်သူ့လားဘာကိုမူတည်ပြီးတော့ပွဲပြပါလဲမျိုးစင်ကိုမူတည်ပြီးတော့ပွဲပြပါပါလေသူနည်းသူပါလေအမျိုးသမီးနဲ့အမျိုးကပွဲတယ်ဆိုတာဟာအဲ့ဒီဘာဝရဲ့တော့ပွဲပါလေအဲ့ဒီဘာဝရုပ်ကြောင့်ဘယ်လိုပွဲသွားတယ်လဲအချက်၄ချက်ပွဲသွားတယ်ဘာဝရုပ်ကြောင့်အချက်၄ချက်ပွဲသွားတယ်အဲ့ဒါလေးကတော့စက်ဖို့မလိုတော့ဖတ်ရင်လည်းဖတ်တယ်ဆရာစက်ဆိုတာလေအဲ့ဒီအချက်၄ချက်ပွဲသွားတာကလိန်ကပါလိမြန်မာလိုပြန်ရင်လိန်လို့ပြန်တယ်ဒီလိုကြတဲ့ကြတော့လိန်လိန်ဆိုတာကမဟုတ်တဲ့နေရာပဲလိန်ဆိုတာမဟုတ်လိန်ဆိုတာပုံပန်းတာနော်ပုံပန်းတာလိန်ကကိုမြန်မာလိုပြန်တော့လိန်ပုံပန်းတာနေပွဲသွားတယ်ဥပမာဆိုလို့ရှိရင်အဲ့ဒီဘာဝအမျိုးသမီးဖြစ်ဖို့ရုပ်ပုံဘာဝအမျိုးသားဖြစ်ဖို့ရုပ်ဒီပါလာလို့အဲ့ဒီအမျိုးသမီးအမျိုးသားဘာဝရုပ်ဒီပါလာလို့အဲ့ဒီပုံဘာဝအင်္ဂါအစိတ်ပိုင်းတွေကိုင်္ဂါအစိတ်ပိုင်းတွေပေါ်လာပြီဆိုရင်တဲ့လိန်ကကွဲပါပုံတရားလေးအမျိုးသမီးတွေပြောတာဘယ်လိုလဲလက်တွေခြေတွေမျက်နှာတွေအလုံးအရာတွေအဖို့အင်္ဂါတွေအမအင်္ဂါတွေတူသေးလားမတူတော့ဒါကြောင့်မလို့လိန်ကွဲသွားတယ်နော်ဒါကြောင့်မလို့ဥပမာဆိုလို့ရှိရင်အမျိုးပကြီးစရာဆွဲလာတာဝင်ပဲကြီးကြီးဒါမှမဟုတ်ဒီအပြင်းပြက်မှာဘာမှမမြင်တဲ့လက်ကလေးတစ်ချောင်းကိုအပြင်းပြက်ကိုထုတ်သွားလို့ရှင်ဒါကအမျိုးသမီးလက်အမျိုးသားလက်လို့သိလားသိပါပါသိလားသိပါပါအဲ့ဒါဘာကြောင့်ဒီအဲ့ဒါဘာကြောင့်ဒီတယ်လဲဘာဝရဲ့ကြောင့်ဒီလားဒါကြောင့်မလို့လက်မှာလဲဘာဝရဲ့ပါတယ်အဒီအမျိုးသမီးလက်လို့အမျိုးသမီးလက်လို့သိတာကိုပုံဘာဝရုပ်ကအဲ့ဒီတက်ကမှာပါသွားတယ်ဒါအမှုသတိလက်ဆိုတာကိုသိနော်ဒါဆိုလို့ရှိရင်မျက်နာတွေအလုံးရတဲ့တူသေးလားကွဲပြားသွားတယ်နောက်ဒုတိယဘာလဲကွဲပြားသွားတယ်လဲနမိတ်ပါဠိလိုနိမိတ်ကနမိတ်နမိတ်ဆိုတာအမှန်တရားလက္ခဏာတွေကွဲသွားတယ်ဘယ်လိုကွဲသွားတယ်လဲအမျိုးသားဆိုရင်မုတ်စိတ်ကြီးကျင်းဆွဲတယ်ပါတယ်အမျိုးသမီးဆိုရင်မုတ်စိတ်ကြီးကျင်းဆွဲတယ်မပါတာမြတ်တဲ့ဇလုံးနေအတန်နေပြုံးရတာလေတူလားမတူဟောအမျိုးသမီးရဲ့အတန်လေးကပြုံးတာလေးကမခုတ်တွေပြုံးအမျိုးသားပြုံးကြတာသူတို့လိုက်ပြီးတော့ပြုံးတာအမျိုးဟာပြုံးတာလေအမျိုးသမီးကမပြောနဲ့မပြုံးတာအမျိုးသမီးဘာဝဘယ်လောက်တာပါလဲအမျိုးသားနော်အဲ့ဒီဘာဝပါနေတဲ့ဆိုတော့အမျိုးသမီးတွေကတခါလဲသူတို့ပြုံးလိုက်တယ်ဆိုရင်ပြုံးကြတာလေကိုဒီအမျိုးသားငါ့ကိုတဘောကြရတာမကြတော့တောက်တည်တာနော်ဟောတကယ်ပြောတာဘာသာဘာလို့ဒီလိုဆိုဒီကပုံဘာဝရယ်ဆိုတာဒီကလို့အဲ့ဒီဘာဝလည်းကြားဒီကပုံဘာဝလည်းနားလိုက်နော် understand နော်အဲ့ဒါလေးကဒါဘာလို့ဆိုရှင်ကဒီအဲ့ဒီဘာဝပုံဘာဝရယ်တဘောတော်ဘာဝလည်းပြောပြတာနော်အဲ့ဒါကိုနမိတ်လို့ခေါ်တယ်နမိတ်ဆိုတာအမှတ်အတိုင်းမတူဘူးနမတော့ကပုတ်တာဆိုတာအပြုတ်မူလေးနေပုံမှန်ဆိုလို့ရှိရင်တော့ခုခေတ်ကတော့ဘယ်လိုပြောရမှာတော့မသိဘူးကိုတော့ကတော့ဒီကိုရဲ့မိဘကလားလုတ်ကင်လားကတော့လဲထွန်လားလို့စက်တိုက်တာလို့ခုတော့ကလေးတွေလည်းပဲမြို့မှာလဲထွန်တာတွေပါနေတယ်မကစားတော့ဘူးလားမသိဘူးเนาะမကစားတာလည်းသင်တယ်တော့သူတို့မွေးကားသားလေးတွေကြီးလာတော့တမီးလေးမှမသိတားလေးမှမသိအဝတ်စားလေးဝယ်ပြီးမယ်လို့ဒါပေမဲ့သူတို့ရဲ့အတုအမူလေးကိုသိလိ
อมิวดาล่ะอ๋อเดชโทเนี่ยอมิวดาเนี่ยกะไอ้พวกเนี่ยอ๋อมตุผู้กะซ่าล่ะอมิวดาเนี่ยบ้าเงินนี่เนี่ยกะซ่าเลยปั้นเงินนี่เนี่ยกะซ่าเลยอมิวดาจะเราสะไตใจกะซ่าเลยเอ้าแล้วอตุเสียรู้ว่าตกตาเลยอตุนี่เนี่ยป่วยว่ะเนาะนอกนำมาดีก็อาตัปปะสรว่าห้าอมุยาป่วยป่ะอริยาปุถุอ๋อตั้วเลยเนี่ยมายัดเนี่ยเนี่ยมาตั้วล่ะลางานนี่มา อนุตตมิริยาเต็งๆไปไปตัวเลยอนุตตาริกจั้นๆนั้นๆนี่ปี้เลยตัวเลยกลิ้งๆๆๆกลิ้งๆๆเนี่ยนาริยาตามันตะมีมาคว้ยจ้าไปแล้วไม่ติดไปตัวอมุยาออกที่ก็หาตาอนุตตมิไปจั้นๆนี่ดาอนุตตาเลยดาเต็งๆไปเลยไอ้อัจฉะ 4 ရာလည်းပဲဒါရဝါလေးကလည်းအဲ့ဒီဘာဝပုံဘာဝပါမှုမအဲ့ဒီအချက်၄ချက်ပွဲသွားတာပဲဒါကြောင့်မလို့အဲ့ဒီဘာဝပါပြီဟောဒီရနေတော့ဆရာတို့သေသေဘာလေးဒီမှာပေါ်လာပြည့်တယ်မှာအဲ့ဒီဘာဝကြီးပေါ်လာအဲ့ဒီဘာဝကြီးပေါ်လာပြီမလို့သူအဆက်ကလေးပဲရှိနေတယ်နော်ဒါလူလုံးမပေါ်လေးကဲနောက်တပြင်းပြင်းတပြင်းပြင်း จีดวาจีดวาจีดวาแล้วก็ปูเองกาใส่ไปนี่ส่งเลยพี่แล้วฮะมวยล่ะจีล่ะโหไอ้ที่ภาวะนี่ปาลาดูโซยเนี่ยไอ้ที่เล็งกะอ๋อไอ้ที่เล็งกะเล็งกะสรว่าแล้วอนุตตมิเนี่ยปุ้งตระนี่ขึ้นล่ะเลยเลติชีดีโกลงโกบองนี่เต้ซวยเลยเปาะๆเนี่ยนุญญะเนี่ยอ๋อ ดาอมตะระวายปุ้งตระนี่ปอดาเนกะอมตะระวายะนมัยไอ้ที่นมัยนมัยสรอมตะนี่มุสิติวยเลยมาปาราบุเอ้อโหโหก็รอเสียรุ่นนี่ก็รอเนเน่นมัยชุบเอาเย็นเจ็ดเอาซุบแล้วอนุตตมิเนี่ยโหยินดาชุบเลยตรงนี้อนุตตาฤาก็ยินดาชินเลยก็เลยเอ้อล่ะก็ไม่รู้ดิบาเลยชุบเลยตัวเนาะแต่แล้วไม่รู้ไอ้ที่ นมัยปาลายอนุตตมิเนี่ยยินดาฤชุบชะกะเดปิ้วบงซ้องบงย่อบงเยบงเอ้อล่ะนี่ก็ไม่โคดีอยู่นี่ฤลุกตะเดอ๋อปิ้วๆนี่ๆนี่ตั้วละละเดดาไอ้ที่นมัยกูปอละเดนอกละอนุตตมิเนี่ยปุฏฐะอมุโกยาเนี่ยปอละเดกะซาเดเนี่ยมาอนุตตมิเนี่ยสัญญากะซานี่ฤอมุยาฤฤขึ้นละเด นามาลีกะไอ้ที่อากัปปะสรว่าตั้วมาลาหานี่ฮะอนุตตมิเนี่ยตบอดตบาวะนี่หน่วยน้องเนี่ยตบอดนี่ปอละเลยไอ้นี่โหลอัจฉะ4เจ็ดปอละหาเด้บะโจจอกปอละเลยสุญเองไอ้ที่ภาวะนี่ปาลาลูกไอ้อัจฉะ4เจ็ดโกยอนุตตมิเนี่ยตระมาปอละเด้เบญะเบญะมาเบญะโพชินนี่ก็มาดีโลแท้ไปเลยก็ไม่หุบ เอริยุคจะปอล่ะนะเอรากะรอผ่ายุ่มเมปาเนาะนอกตะคู่อ่ะปุ้งบาวะเนี่ยอ๋ออมุตตายกตุปาลาภิมาปุ้งบาวะเนี่ยอมุตตาผิดแกยกปาลาปาลาโลเอริกะนี้ตะเปี้ยๆตะเปี้ยๆมุริวาลาภิมุริวาลาภิโซยเอริปุ้งบาวะเนี่ยผิดแกปกโกดี ปุริตะเลิกขึ้นมาเลยปุริตะสุดาอมุตตาเยเตงหาดิอสิทธิ์ไปปุตตระนี่ปอล่ะเลยปุริตะนมัยงุสิทธิ์กินซวยเลยยินนาตาชินาเปียวบงเยบงนี่ก็ไม่ยินตาผู้จั้นๆดานะขึ้นล่ะเนาะแต่ยังไม่รู้ตะโจตุลุเนี่ยอมุตตาอมุตตาสุลุเนี่ยปิปิตะล่ะเลยตุตะบอตะบาวะยะตะคาเล ไก่ตัวเนี่ยญาติมาตั้วได้ลาได้ญาติมาจั้นๆนั่นน่ะขึ้นสิอ๋อสินเตจั้นๆมาล่ะตริฐาอ๋อครับแต่ว่าบาละสุรุจั้นๆน่ะอ๋อบาโอ้ปุ้งบาไว้เสียรู้ปุฏฐะเนาะนมัยกาจั้นๆนั่นๆเนี่ยใส่เนี่ยกะซานี้ดิกะซานี้ปุริตะอากัปปะสุราไม่มีอโพธรณะเนี่ยใส่เนี่ยตั้วลาได้จั้นๆเนี่ยอมุยาเนี่ยก็จั้นๆน่ะดิ เออเลขนาลีโยกูบะรู้จอกปอลาตะเลสุญีเนี่ยปุ้งบาวะอมุตตาผิดจองยุคอมุตตาผิดเนี่ยยุคกูบะรู้ก็ตะเลปุ้งบาวะ
ပြောင်းသွားတယ်အပြစ်ပြောင်းသွားသူ့နိုင်ငံကြောင့်ဖြစ်သွားတယ်သွားတော့တော့နိုင်ငံကြီးအဲ့ဒါကိုဆက်လို့နိုင်ငံကြီးကိုခေါ်တယ်နော်အဲ့ဒီနိုင်ငံကဆိုတာမြတ်စွာဘုရားလက်ထက်တုန်းကလည်းခဏခဏနိုင်ငံဘယ်လိုနိုင်ငံကြီးဖုံးကြီးနေနိုင်ငံနော်ဒီလားရှင်ဘုဘေကူနေတာဒီမှာအမျိုးသမီးရနေပြီးတော့ဒီဘုရားဘေကူနေရနေပြီးတော့ကအမျိုးသားဖြစ်သွားလို့ရှိရင်အရှင်ဘုရားနိုင်ငံတော်ကွာရဟန်းကြောင
ဒီကနေ့ဆရာတို့ဘာဝိုက်ကြောင်းပါဒါအမြဲတမ်းတော့ရာသီရင်ဆရာတို့ဘာမှအဝတ်ရမရှိတချို့ဆိုရင်ဒနေစားထဲမှာမင်းနဲ့ကပဲလာမသိဘင်္ဂလားဒေ့ရှ်ကအမျိုးသမီးတယောက်ကအမျိုးသားကြောင်းပါကဘာဘဝဆရာဦးကြီးတွေလာပြီးတော့စတာတယ်ဘေးပေါင်းကြီးတွေကိုလေ့လာတယ်တကယ်အမျိုးသားအဆက်ဖြစ်သွားဘယ်လိုဖြစ်သွားလဲဆိုတာမသိတကယ်ရောဆရာတို့ ဒီယုတ်ကြီးဟာနောက်ပိုင်းကျတော့ဒီယုတ်ဆက်ရှိပါတော့ဒီစိတ်တက္ခဏာ18ချက်ပဲဒီမှာတက်တန်းရှိ18ချက်တက်တန်းရှိအဲ့ဒီ18ချက်တက်တန်းရှိရင်အဲ့ဒီယုတ်ကချုပ်သွားချုပ်သွားပြီးနောက်တစ်ခါပြန်စချုပ်ယုတ်တွေကလည်းမတည်မြဲဘူးကျန်ခန္ဓာမှာရှိတဲ့ယုတ်တွေကစိတ်တက္ခဏာ18ချက်ပြတ်နောက်အသက်ပြန်ရှိအဲ့ဒီလိုကြီးတဲ့ ဖြစ်ပြီးတော့ပြည့်နေတဲ့အချိန်မှာအเจ้าရာတစ်ခုခုကြောင့်ဒီနေရာမှာအဲ့ဒီဘာဝရုပ်ကိုရထားတယ်ဝေးကြတဲ့ကိုရထားတယ်အမျိုးသမီးတယောက်ကအမျိုးသားတယောက်ကိုပြောင်းနေဆိုတာအဲ့ဒါလို့သိကြတဲ့ဆက်ကိုလည်းချက်ချုပ်နေတဲ့အချိန်မှာသူ့နေရာမှာအဲ့ဒီဘာဝရုပ်မပေါ်တော့ပဲနဲ့ပေါ်ပါဝရုပ်ပြန်ပေါ်ထားကြောက်ကြဖြစ်သွားတယ်ဟောဒါကသိပြီးတော့ထူးထူးခြားခြားတော့မဟုတ်ဘူးဒါကို ယောက်ျားဘဝမှာမိမဘဝပြောင်းနေတယ်ဒီလိုဆိုရင်တဲ့ဆရာတို့အမျိုးသမီးဖြစ်တာဟာအမျိုးသားဖြစ်တာဟာဘာကြောင့်ဖြစ်ရလဲအာဟုသူကြောင့်အမျိုးသမီးဖြစ်တယ်ဆိုရင်မှန်တာမှားတယ်မှားတယ်ဟော ကိုယ်တို့ကြောင့်အမျိုးသားဖြစ်ရတယ်ဆိုရင်တော့မှန်လားမှန်ပါဘူးကိုယ်တို့ကြောင့်အမျိုးသမီးဖြစ်တယ်ဆိုရင်မှန်လားမှန်ပါဘူးဒီကလည်းမှန်တယ်မှားတယ်ပြောအဲ့တော့ကတ္တဘုရားလူဖြစ်တယ်ဆိုတာဟာမိမဖြစ်ဖြစ်ယောက်ျားဖြစ်ဖြစ်နူနူဝဲဝဲကြိုးကြိုးကန်းကန်းကိုယ်တို့ကြောင့်မှဖြစ်တယ်အဲ့ဒါကိုလူတွေမှားရအောင်နော်လူရယ်လို့တုတ်ကတိဘုံရောက်လာတာဟာဘယ်ကုသိုလ်ကြောင့်ရောက်လာလ
အမျိုးသမီးတွေကမာဒုဒ်ဖြစ်တယ်ဆိုတော့အမျိုးသမီးတွေကမာဒုဒ်ဖြစ်တယ်အပေဘုဒ်ဖြစ်ပါတယ်ဟုတ်တယ်လို့ယူပုံပါတယ်အဲ့ဒါလို့ဆရာတို့သိရခွေရတယ်ဒါကြောင့်မလို့ကိုမတော်ကြီးတွေ့ရတာလေဘာဖြစ်လို့အမျိုးသမီးဖြစ်ရတယ်ဆိုတာကတော့အမျိုးသားဖြစ်ရတယ်ဆိုတာကတော့ဆရာတို့အချက်လက်တွေကတော့များစွာမှာရှိပါဘုဘမာဒုရင်ဆရာတို့မိသားစုကြောင့်မာကြီးလို့ အစားကြီးတဲ့ပြေပေါ်လေဒီမှာစင်စားတဲ့အမျိုးသမီးတွေပြန်ပြီးတော့သူ့ဘဝတွေသူ့ဘဝတွေကိုပြန်ပြီးတော့လေ့လာတဲ့အချိန်ကျတော့အမျိုးသမီးဟာအမျိုးသမီးကိုဖြစ်ချင်လို့ဖြစ်ဒါပဲအမျိုးသားပါကြောက်ပြန်အမျိုးသားကိုဖြစ်ချင်လို့ဟောဒီမှာမှာကပြောမယ်ဆိုရင်ကဲဒါကိုဆရာကနေပြီးတော့လုံးခဲ့တဲ့၄-၅ချောင်းနဲ့တော့ဒါဆရာတို့ဟိုဆက်လင်းကရအောင်ရှိတယ်ဆရာအောင်မကြီးတွေပါတော့เนาะဒီလိုပ
ဘယ်သူအမျိုးသားကိုပြောင်းမြင်တယ်လဲပြောဆရာကိုပြောင်းပြီဘယ်လိုဆရာလေးဆိုခေါ်လိုက်တရားမှလည်းမထောက်ဘူးเนาะဆရာမိတယ်ဘာဖြစ်လို့လဲဆိုတာအမလီနောက်ဘဝမှာဖြစ်ခြင်းဖြစ်ပါတယ်ဆရာကျမအမျိုးသားပြောင်းသွားလို့ကျမရောက်ကြဘယ်လိုမိပါ့မလဲကျမချက်ကအတဲ့ွယ်သိမှာပေါ့ဆိုတာလည်းပါသေးတယ်เนาะဆိုတော့တရားအမျိုးသမီးတွေပြောင်းနေတာလား ဘုချက်ချင်းလားစဉ်းစားမှာဒီကနေအပြိုးကြီးရင်တော့ရမ်းမပြောနဲ့နော်ကျုပ်ကအပြိုးကြီးကပြောင်းမြင်ပါလေဆိုဆရာကမပြောင်းခင်နဲ့ဥပမာပြောတာချက်ချင်းလားကြောက်ကြအဲကျုပ်ကပြောတယ်
Ai siama ini bo, siama ini bo jauh jauh macam ni, amni siama ni lo. Nenek ayah ayah anu tu ni siapa? Tiga jaga sini, jauh jauh ni lo, benci. Ola ni dia. Mama mampu orang hobo ya. Kau anu dah, anu tu ni jauh ni lah. Amni siapa jauh dah mampu awal. Habis tu kan? Kau bawa aku, bawa ni kan dia jauh jauh. Kau cerdik bawa, tinggal. Dan apa tu? อันนี้เราต้องมีบาดเจ็บเสียเลยอันนี้เราต้องมีผิดพูดผิดคิดถูกป่ะแต่ยังเราจะช่วยตัวเองอันนี้เราต้องมีอันนี้ได้แต่เราสู้ได้เลยเนี่ยเสียเลยอาผู้อาม่าเนี่ยแต่ใครเนี่ยน่าบูชาสิผู้บ่าวมาผู้ว่าเจ้าจ้าผู้นั่นจะได้ผู้ว่าเจ้าจ้าตัวผิดถูกแต่เราต้องตัวผิดบาดเจ็บผิดบาดเลยเออป่านนี้ผิดไปแล้วตายกันแล้วแต่เนี่ยกูเป็นยามานี่เลยอันนี้เราต้องมี อ่าบาลมีชีวิตเป็นลูกบ้านเลยก็เจ้าบุญละเจ้าบุญเดียวมาเที่ยวเดียวก็เจ้าเลยว่าเบียนเดียร์มาเลี้ยงพวกเจ้าอะไรอันนี้ต้องมีเจ้ามาเลี้ยงเจ้าหนึ่งนะเจ้าบ่าวเราอันนี้ได้มาเชื่อเลยเชื่อตัวเลยแต่บ่าวมันจะอะไรอันนี้ได้อะไรบาลจะเชื่อเลยอันนี้ได้อะไรจะเชื่อเลยแต่ถ้ามันอันนี้ต้องมีเนี่ยอันนี้ได้สุราค่ะกูเชื่อเชื่อเชื่อจ้าแล้วเนี่ย อันนี้ต้องมีการดีบิดอันนี้ต้องชิดชิ่งเนาะยากบ่ชิ่งเนาะยากบาลว่าไม่ได้สูงชิ่งเลยอันนี้ต้องมีการดีบิดอ่ะกูบอกว่ากูสิ่งที่ยากเลยมองว่างาอันนี้ต้องมีพิจารณาสามัญที่จะต้องทำอะไรกูเลยก็อันนี้ได้สารสิ่งใจที่กูพยายามบาลสิ่งนั้นสุดไม่ใช่ยากโอ้มาเดี๋ยวมาดูที่เดียร์ตอนนั้นงาปุ่นเองไม่ใช่เลยโยงงาด้วย กูจะได้ชาบีบาสูดอ่ะไอ้ฮาริเลนามเตียพี่เราอันนู้นได้สารุสิเลยทุกคนไปปอดิตาปอดะปุ่มมาคลีดีบาลเนาะปอดิตาเนี่ยเดียวยาเลยตัวกูบอกกูยุ่งมั่วกูบอกกูยุ่งมั่วอันนู้นจะมีมัดชิ้นใครจะบอกกูเลยอันนู้นจะมีมัดชิ้นกูบอกกูยุ่งมั่วละมั่วกูจะมีมัดชิ้นเดียวเนาะมั่วนั่นคือว่าบาลว่าเนี่ยสิ่งนี้เนี่ยสุดท้ายกูต้องการมันเลยเนี่ย สุดท้ายเนี่ยอันนี้ตัดสินใจตัวตัดสินใจกูบอกเลยทุกการเรียนอันนี้มีทุกการเรียนว่าสิ่งนี้เนาะเองน้องสิเดียกูบุรีเดียกูอันนี้ดาวกูไม่กู้สุยามเลยดาจ้าโอเลนจอร์ดมาบุญเราจะเกี่ยวเนี่ยกูอันนี้ดาวกิสเลกัตทาร์ดูบุรีอันนี้ตัดสินใจเนาะเอริโลเชลเลติโดเชนไนนาโกอันนี้น่าเลยอันนี้มีเชลูเชจิเชจาร์เลยกูประมาณสิ่งนี้เนี่ยเชลู ที่เสียจะคุ้มพยาต้องกู้มาใช้เดี๋ยวพยาเลี้ยงตัวเองเสียรู้ดีเสียจะคลี่จะคุ้มนะบ่หน้าเจ้าหน้าเลี้ยงยาวไปเนี่ยที่เสียจะส่งยาเลี้ยงมาต้องลงเลยมาเปลี่ยนเดี๋ยวนี้เนี่ยตัวอ่ะส่งเลี้ยงมาเงี้ยดีหรอไอ้ที่พยาอุดเต็มสุดเลยพยาอุดไปยังดังมาอันนี้ต้องมีอันนี้ได้ปาราเลี้ยงยาจ้ารอแต่มีเลี้ยงยาแต่ใครเลี้ยงกูเอะอภิอภิริกูเอะ ตาลีนี่ก็เราจะทำอะไรตัวเนี่ยมีโก้ชาวบ้านที่ชาวบ้านพี่น้องนี่ก็ที่มาจากตาลีก็ตัวซึ่งตาลีอ๋ออันนู้นจะมีดีกันที่นั้นจะมีดีนะมีบ้าบ้าก็อันนู้นจะชิดเลยอันนู้นตาลีก็เราที่นั้นมาคุยเรื่องเดียวกูพี่ที่พี่เนี่ยอันนั้นมาเราไม่ได้หูลูกที่อันนู้นจะมีดีกูมีบ้าบ้าคุยเรื่องอันนู้นจะมีดีกูที่พี่เราตัวอาจารย์เนี่ยที่นั้นมาโพสต์เอาไปจ้าที เออเราบอกจ้าอันนี้ต้องมีเพื่ออะไรก็จะมาเนาะเราจะมาดูว่าเสร็จได้อสเวสุดได้เออบอกว่านี่การีโดนสุดตัวที่นั่นนี่จ้าเราสิคุณนึกจะเป็นกูซะโอ้ก็มาสิ่งนี้ยังรับมาเอ็มดันได้กับเอ็มยี่สิบเอ็ดเบ้กูมาไม่ชินกูเอาไปเลยเว้ยดูเย่วินิโรยาส่งการตัวอะไรที่กันจ้าเราแต่นี่จ้าเรา อันนี้ต้องมีส่วนเราเนี่ยอันนี้ต้องมีกับสบายชีวิตที่จะเข้าไปแล้วยาวยาวก็ได้ที่ยังไงก็ได้ส่งการตัวอะไรเช่นเราตอนนี้นาฬิกาเรือนไม่ชีพเอาแต่ไม่ได้สบายชีวิตตัวก่อนเนี่ยนี่เป็นที่เป็นตัวอะไรดูส่งการตัวเปล่าแต่เราไม่รู้อะไรจ้ะเราที่อันนี้ต้องมีสบายตัวเราเข้ามาได้สุดแล้วเนี่ยเดี๋ยวอันนี้ต้องมีความเชื่ออะไรอย่างนั้นอันนี้สบายเขาเป็นคนที่มีความเชื่อเนาะแต่ยังไม่รู้อันนี้ต้องมีอันนี้ได้สุดแล้วที่เราเชื่อเชื่อ
ရှိတာဘူးเนาะဒါကြောင့်မလို့အာဟုတို့ကြောင့်အမျိုးသမီးဖြစ်တာလားဟုတ်ပါဘူးဒီလိုတော့မဟုတ်ဘူးလို့ပြောရတယ်ဒါပေမဲ့တာမအဖြစ်တော့တဲ့ရေဘုရားတဘောမျိုးတော့ဒီအမျိုးသမီးအမျိုးသားဖြစ်တယ်ဆိုတာဟာလူဘဝကိုရခြင်းကြီးတယ်ကုသိုလ်ကံကြောင့်လားဖြစ်တယ်မိဘဘဝဖြစ်ရခြင်းဟာအာဟုတို့ကံကြောင့်မဟုတ်ဘူးဇောလဘဥဒ္ဒေမြာမှာအာ ကိုယ်တော်အားကြီးရှိတောမနတ္တဖြစ်တာလို့နောက်စိတ်ကိုတစ်ခါလဲဆရာတို့ညာနာတာပြုတ်လို့အတ္တကာလိကကိုစိတ်ပါလက်ပါရှိတယ်ဆိုတော့အားကြီးနဲလို့အမျိုးသမီးဖြစ်သွားတာတာမဟာတာမဟာဒီတော့နော်အားကြီးတဲ့စိတ်တတ်တဲ့လုပ်တဲ့ပုံစံတွေအားတဲ့ဘာလဲဆိုလို့ရှိရင်အမျိုးသားဖြစ်တယ်ဒါကြောင့်မို့အမျိုးသမီးအမျိုးသားဖြစ်တာဟာ အာဟုသို့ကုသိုလ်ကံနဲ့မဆိုင်ဘူးတဲ့ကုသိုလ်ကြောင့်ကြီးတဲ့ဖြစ်တော်လည်းပဲဒုပ္ပလအာနေကုသိုလ်ဖြစ်တဲ့စိတ်အားနေတယ်ဒါကြောင့်မလို့အဲ့ဒီဘာဝရဲ့သဘောတဘာဝကဘုအာနေတဲ့ကုသိုလ်စိတ်ကြောင့်အမျိုးသမီးဖြစ်ရတဲ့အတွက်ကြောင့်အမျိုးသမီးရဲ့သဘောတဘာဝကဘုအာနေတယ်ဒါကြောင့်မလို့ဆရာတို့ဇံတိကိုအားထုတ်တဲ့အချိန်ကကြတော့ ပထမဆုံးတရားသာတတိယသာမီကိုအမျိုးသမီးတွေရတော့လည်းပဲဗြဟ္မာဖြစ်တော်လည်းပဲဗြဟ္မာမင်းအမျိုးသမီးတွေဘယ်တော့မှမဖြစ်ဘူးเนาะဘာဝအာနေနကိုလည်းအာနေတယ်ဒါကြောင့်မလို့ဒီမှာကြည့်ပါလားအမျိုးသမီးနဲ့အမျိုးသားရင်ပေါင်ကားရတယ်လို့ဆိုတာစာလို့ပဲတတ်တယ်အမျိုးသမီးတိပိတကဆရာတော်ကြားမလားဒီဟာအမျိုးသမီးတွေဆက်ကြတာမဆိုပါเนาะဥပမာပြတာရှိလားအဲ့ဒီလိုဆရာတို့ အမျိုးသားနဲ့အမျိုးသမီးကိုဆရာတို့ကဖြစ်စေတာကိုသရုပ်ခက်တာဖြစ်တယ်เนาะဒါကြောင့်မလို့ဘာဝရုပ်နှစ်ပါးဆိုတာဘာတွေလဲအမျိုးသားဘာဝဘာဝအဲ့ဒီဘာဝသုံးဘာဝမှတ်သားပြီเนาะကဲနောက်တစ်ခုကဓမ္မငါခရယရဲ့ခရယရဲ့အဲ့ဒီခရယရဆိုတာလည်းဆရာတို့တကယ်မိမိတို့သိရှိထားတဲ့ ခရယရုံနဲ့မတူဘူးဆိုတာကိုမှတ်ဖို့ဖြစ်ပါတယ်เนาะခရယရုပ်ခရယရုပ်ဆိုတာဇာအားဖြင့်ဆိုရင်နမငါးတယ်မှာဖြစ်ပါတယ်ခရယရုပ်အဲ့ဒီခရယရုပ်ဆိုတာဟာတဲ့ဘယ်မှာရှိတယ်လဲဆိုရင်တဲ့သာမန်တစ်ခုဤအလယ်နှလုံးသွင်းမှာပုံရိပ်စေတာပမာဏကျေဝန်းနဲ့ပြင်းငယ်ထဲမှာ တယ်လက်ဆိုးပဲညာရှိတယ်နှလုံးပဲညာပြီးတော့ပြတ်နိုင်တယ်အဲ့ဒီနှလုံးသွင်းညာပြတ်နိုင်နေတဲ့ခရယရုပ်ပါတဲ့မနောဒမနောဝိညာဏဓာတ်ဆိုတာပါစိတ်တို့ရဲ့မိယာယုတ်ဖြစ်တယ်မနောဒနဲ့မနောဝိညာဏဓာတ်တို့မိယာယုတ်ကိုအဓိပ္ပာယ်ကဒါလို့ဆိုရင်မနောဆိုတာစိတ် သိတော့ရဲ့ပြာရုပ်တို့ဆိုရင်တော့မမှန်လေးဆရာဘာလို့မမှန်လေးတလဲလို့ဆိုလို့ရှိရင်ဒီနေရာမှာသက်ခုပဒါရတောတာပဒါရဂါနပဒါရဇိကောပဒါရကာယပဒါရတို့အဲ့ဒီပဒါရငါးပါးမှာပြီးတဲ့စိတ်ကရှိသေးတယ်เนาะစိတ်ကရှိသေးတဲ့အချိန်ကတည်းကဒီနေရာမှာဆရာတို့ပထမဆုံးတော့ တင်ပြတဲ့ပုံစံတွေဒုတိယအကျင့်ကိုမနေ့ကတင်ပြတဲ့ပုံစံဆိုရင်မိမိတို့ဒီမျက်စိနဲ့ယူပါလုံနဲ့တိုက်ပြီးဆိုရင်ပင်စတော်တာဝိဇ္ဇာစိတ်ကအရင်ဖြစ်တယ်စိတ်ကိုဝင်ရတဲ့ဘာကဖြစ်တယ်ပြီးတော့တာမတိဆိုင်တန်တိရနာဝေါတော်သောဆိုတဲ့စိတ်ကြီးစဉ်းပြီးတော့ဖြစ်သွားတဲ့ကျမ်းပင်စတော်တာဝိဇ္ဇာနဲ့တန်တိဆိုင်ကိုမနောတာတုံးတယ်အဲ့ဒီပင်စတော်တာဝိဇ္ဇာ စိတ်နဲ့တန်တဲ့စိတ်မှာပါတန်တဲ့ရလာကလည်းကျန်တော့ဟိုသောအစ်စိတ်တွေကိုတော့မနောဝိညာဏဓာတ်ပေါ့ဒါကြောင့်မလို့အဲ့ဒီခရယဆိုတဲ့ယုတ်မှာအဲ့ဒီခရယဆိုတဲ့ယုတ်မှာစိတ်တင်ပြီးတယ်လို့ဆိုပေမဲ့လို့ဆရာတို့တယုတ်ခွဲလိုက်တဲ့အချိန်ကျတော့စိတ်အချင်းရှိစက်ကိုအကျယ်တရားနဲ့ဆက်တယ်ပါအကုန်လုံးမပြေဘူးကွာမနောတန်တယ်မနောဝိညာဏဓာတ်ထဲမှာပါတဲ့စိတ်ကလည်းမီးတယ်နော်ကျန်တဲ
다 잡으러 지하러 가면 마가러.
ติติจาจาตะยุไปมั้ยဆိုရင်ဟာရယယုတ်ဆိုတာဟာစိတ်ကဲအမိခံယုတ်တယ်စိတ်တည်ပြီးတဲ့ယုတ်ဒုရစိတ်တည်အခုလုံးမမြင်မနောတတ်တယ်မနောဝိညာဏတတ်ထက်မှာပါဝင်တဲ့စိတ်တည်တာအမိယုတ်တယ်အဲ့ဒီလိုတိတိကြကြဖွင့်ပြပါတယ်ဒါကြောင့်ဟာရယယုတ်ဆိုတာဟာဘလူမိရတယ်စိတ်တည်ပြီးတဲ့ယုတ်ဘယ်စိတ်တည်လဲလို့ဆိုရင် มโนตัตเตมโนวิญญาณตุมีอายุคขารยะยุคขอวาติแกไล่ส่งเลยคารยะยุคโสติมาคารยะยุคโสติมามโนตัตมโนตัตมโนวิญญาณตัตตุมีอายุคขิบาติมโนวิญญาณตัตตุมีอายุคขิบาติ ဒီမှာပြီးတော့မှာဘုရားမသိတယ်မသိရသေးတော့ဟာတို့တော့မနောတတိဉာဏ်နဲ့ဘူးမနောဉာဏ်တတိနားမလဲဘူးဆိုရင်လည်းသိတာဘူးနောက်အဲ့ဒီဟာတွေကိုဆက်တော့ထပ်ပြီးတော့သင်အောင်မှာဖြစ်တယ်ဆိုတော့ဒီမှာတော့ချက်တော့ပဲနားလို့ဒါတို့ဆိုရင်အဲ့ဒီခန္ဓာရယုတ်ဟာဘယ်မှာရှိတယ်လဲဟောအဲ့ဒါကိုဆက်တော့တိတိကျကျသိတာမဟုတ်တက်ဖို့ကတော့အတိတ်ပဲဖြစ်ပြီးတော့ဘယ်မှာရှိတယ်လဲလို့မေးလို့ရှိ
ตาเนี่ยตุ้ยอะเลมานะลุงอะเตยสุดาน่ะลุงสุดาสิเดตาเนี่ยตุ้ยอะเลมานะลุงบ่เนาะไอ้นี่ตะลุงไอ้นี่นะลุงโหเลยเวเสียรู้ว่าหารยะยุคก็บ่ขอหูเนาะไอ้อะไรกูมาโหตาเนี่ยอะเลมาน่ะลุงเสียรู้ดีมาตุ้ยดิอ๋อเปียเปียตะลุงสุดาสิไอ้นี่หารยะยุคสุดาตาเนี่ยอะเลตาเนี่ยแกอะเล นั่นเราอันเดียมาปมานะเจอเนี่ยตุ้ยเงินที่เด็ดไม่มาไอ้ที่ตุ้ยเงินที่เนาะมาดีๆนั่นเราแต่เราเราพอดีนั่นเราไม่อะไรหาอะไรอยู่บ่ไอ้ที่เห็นนั่นเรามาปมเนี่ยสิ่งการที่เด็ดตุ้ยเงินที่เด็ดไอ้ที่ตุ้ยเงินเดียมาแต่ละส่วนเวลาที่เด็ดตุ้ยเงินที่เด็ดไอ้อะไรบ่ตุ้ยแต่ละส่วนเวลาสุดาโหรู้ว่า เนาะเดี๋ยวเราขัดเลยก็ใช่ตุ้ยบ่เนาะไอ้นี่แต่ละส่วนเวลาเราใช่เนี่ยนั่นลงตุ้ยเนี่ยมาเปลี่ยนหน้าพี่ก็หนีได้ยกตัวตาหารยะยกตัวมาพบเสียไปหารยะส่วนนั่นลงตุ้ยได้ที่ว่าพบได้ที่ว่าที่หารยะส่วนนั่นลงจีบอ่ะหารยะยกเดียมียาตียาตาตามาราสาวุ เอ้ยนั่นลงเนี่ยนั่นลงมาปมเนี่ยสิ่งการที่ได้มาชิบเลยช่วยเลยเอ้ยช่วยเลยมาช่วยเราสิเลยแต่ละส่วนเวลาสิเลยช่วยไม่ใช่หรอเอ้ยช่วยหาบ่เอาดิเอ้ยช่วยมามีมีรอเจ็บดีเลยมโนดาเนี่ยมโนวิญญาณดาตรงนี้มียาจบกูท้าหาใจยาจบกูขอเลยเอ้ยดูที่จะเนาะ แต่ยังกระยาที่ได้ก็ยังอยู่นั่นลูกจีบมีลูกมาพิจิตรบ้างกูรู้แต่ลูกตัวเองฮาระยาลูกสุราพี่ว่าแล้วทีนี้เสียรู้ดีเสร็จเสร็จบ้าสลุงพี่เอาไปเนาะเสร็จเสร็จบ้าทีนี้เราต้องมีนะเกณฑ์ชีวิตได้ยังมาเลยชีวิตได้ ชีวิตได้ยุบสุดาชีวิตได้ยุบสุดาฮะยุบแต่ลูกเลยขอเลยยุบแต่ลูกขอยุบเดียวยุบเดียวมาบอกออกมาตัวออกเนาะตัวนี้พี่ก็ทิ้งจังได้ยุบบอกชีวิตได้ยุบสุดาเอ้ยชีวิตได้ยุบฮะ เบมาชิดอะไรลูกไม่เนี่ยตะโกนลงมาตั้งนานดีสิเดอ๋อตะโกนลงมาตั้งนานดีสิเดยกเบนกุศิลาดีเลยบรรลุเลยตายาบตายาโยภาวะโยตะมาสีวิยะตะโกนลงมาตั้งนานดีสิเดแล้วตัวเองหาระยะโยดีตะโกนลงมาตั้งนานดีสิตะล่ะสีวิยะเบมาชิดอะไรนั่นลงตามนั้นนักบุญอะไร
마, ပုံညာစင်ကရှိတော့တွင်ငယ်ထဲမှာရှိတဲ့တဏှစုံညာတော်တော့တွင်ငယ်ထဲမှာပြတ်တာသိရှိတယ်။ဟောဒီကြတော့သူကန္တာတိကလေးနဲ့ပြတ်တာရှိတယ်။ဇီဝိတယောကြတော့ဘယ်မှာရှိလဲ။ဘုလိုမှာပြတ်တာသိရှိတယ်။အတုတ္တရဝဖြစ်တဲ့တမ္မဇယုတ်တုအတ္တတေယုတ်တယ်လို့လည်းခေါ်တယ်။လက်ဆိုနဲ့ဇီဝိတယုတ်သုဒီမာဇီဝိတယုတ်သုဒီမာ ကံကြောင့်ဖြစ်တဲ့ရုပ်ကြီးရှိတယ်။ဟုတ်ကြောင့်ဖြစ်တယ်။သိကြောင့်ဖြစ်တဲ့ရုပ်ကြီးရှိတယ်။အာဟာရကြောင့်ဖြစ်တဲ့ရုပ်ကြီးရှိတယ်။ကာသေဥပ္ပဟာရကြောင့်ဖြစ်တယ်။ရုပ်လေးမျိုးနဲ့တိစောက်တာ။အဲဒီရုပ်လေးမျိုးနဲ့တိစောက်တာတဲ့နေရာမှာ ကံကြောင့်ဖြစ်တဲ့ရုပ်ကြီးဆိုတာကံဆိုတာကအလုပ်ဘယ်တော့မှလုပ်ခဲ့တာလဲဆိုဟိုအတိတ်ကလုံးကလုပ်ခဲ့တာကံကြောင့်ပေါ်တော့ကဟိုဘဝတော့ကဇာတို့သူများအသက်တွေကိုမတတ်ဘူးသူများအသက်တွေကိုမတတ်ရုံနဲ့မဟုတ်ဘူးအသက်ရှည်ရာရှည်ကြောင့်ဖြစ်တဲ့သူများကိုစီးဝါးတွေပြုခဲ့မယ်အစအစာတွေပြုခဲ့မယ်သွေးတွေပြုခဲ့မယ်လို့ဆိုရင်ဒီပုဂ္ဂိုလ်ဟာ အသက်ရှိတဲ့ကံကိုဒီဘဝမှာရအောင်နော်အသက်ရှိတဲ့ကံရအောင်အဲ့ဒီအသက်ရှိတဲ့ကံကိုဘယ်တော့မှလုပ်ခဲ့တာလဲအတိတ်ကလုပ်ခဲ့ဘူးအဲ့ဒီအတိတ်ကလုပ်ခဲ့တဲ့ကံကြောင့်ဖြစ်တဲ့ရုပ်ကြီးကိုဇာတ်ကရုပ်27ပါးတည်းပါအကုန်လုံးပြီးလို့ရှိဖွဲ့ပြအောင်ဟောတာဒီရုပ်ကြီးကတော့ကံကြောင့်ဖြစ်တယ်အဲ့ဒီကံကြောင့်ဖြစ်တဲ့ရုပ်ကြီးကဒီဘဝမှာဇာတ်တို့ကိုထိန်းကျောင်းထားတ
ကိုယ်ကမှာစိတ်ကြောင့်ဖြစ်တဲ့ရုပ်ကိုယ်ဖြစ်တဲ့စိတ်ကထိတောင်းတာသူမှာထိတောင်းတယ်ကိုယ်ဆိုတော့မယ်ဟာဒီမှာရှိကိုတို့ကြောင့်ဖြစ်တဲ့ရုပ်ကလည်းကိုယ်တို့ကြောင့်ထိတောင်းတာအာဟာရကိုစားတော့လာတဲ့အာဟာရကထိတောင်းတာဒီအာဟာရဖြစ်တဲ့ရုပ်ကြီးဆရာတို့ရည်တည်နေကံကြောင့်ဖြစ်တဲ့ရုပ်ကတော့ဆရာတို့အတိတ်ကာလမှာ ကျန်ရဲ့တိတ်ကာလမှာကျန်ရဲ့ကံကြောင့်ဖြစ်တဲ့ရုပ်ကြီးအသက်ရှင်ဖို့ကြတော့အော်ဒီဇီဝိတရုပ်ကြီးကာမဇရုပ်ကိုအသက်ရှင်ဖို့အဲ့ဒီကာမဇရုပ်ကြီးသေရင်လူသေးတယ်လို့ခေါ်တယ်အဲ့ဒီကာမဇရုပ်ကြီးအသက်ရှင်အောင်မသေးအောင်အဲ့ဒီဇီဝိတရုပ်ကထိတောက်ထားတယ်ဒါကြောင့်မလို့ရုပ်ရဲ့အသက်ဒါကြောင့်မလို့မြတ်စွာဘုရား မလေးတာကောင်းနေတဲ့လူတွေကအသက်ရှင်နေတယ်လို့ဒီလိုထင်တာကိုမြတ်စွာဘုရားကကြည့်လိုက်ဒါတော့ပါလိမ္မာဘာအသက်ကောင်းမှုဒီကောင်းဖြစ်တာကောင်းမှာမရှိဘူးရုပ်သက်ဆိုတဲ့ဇီဝိတ္တရဲ့အသက်ရှင်နေတာစေတသိက်ထဲမှာပါတဲ့ဇီဝိတ္တရဲ့ဆိုတဲ့စေတသိက်ကနာမ်ကိုအသက်ရှင်အောင်လုပ်တာလေအဲ့ဒီငါ့ကိုမြတ်စွာဘုရားအသက်ကိုခေါ်တယ်ပရမတ္ထတရားလေးဘာအသက်ကောင်းမှုဒီကောင်းမှာမရှိဘူးပေ
ဒီလိုဆိုတာချင်းဖြစ်ပါလေဒါကြောင့်ငန်းရဲ့အသက်ရုပ်ရဲ့အသက်ကိုပေါ်ပြပါဆိုရင်ရုပ်ရဲ့အသက်ကဘုလဲဇီဝိတယုတ်မှတ်ရတယ်ဒါကြောင့်မလို့တကောလုံးမှာကဏ္ဍသိရှိတဲ့ရုပ်တွေကိုဆရာတော်ကြီးဥပ္ပကဘောမတာရလောဟိတဇီဝတေဇိတ္တ ကိုယ်လုံးနဲ့ပြတိနေရာကျန်လာမှတဘုတ်တို့အဲ့ဒီဒီကလေးမှတ်တာဆိုလိုတဲ့ကဘာဝရုပ်ကဘာဇီဝိတရုပ်ကဘာရုပ်အမိကောမယ်ဆိုရင်တာရပတာရုပ်ကဘာဘယ်လိုသိရင်တကောလုံးပြန်လာနေတဲ့ရုပ်ဘယ်နှပါးရှိကြလဲမလိဟာဤပါဘယ်နှပါးရှိကြလဲ ဘုရားဆောက်ပါလို့ပေါ်နေတယ်လေးပါးဘာလို့ပြောနေလဲလက်ကိုချိုးနေတယ်ဖတ်ကြည့်ပေါ်နေတယ်ဘာလေးလဲဘာပါယောဘာပါယောဘာပါယောဓာပါဇီဝိတယောဓာပါဘယ်နှပါးလဲဇီဝိတယောအဲ့ဒါပါလေတကောလုံးမှာပြန်လာသိရဲ့ရုပ်ကိုမြေးပါနဲ့အဲ့ဒီလေးပါးကိုမြေးပြလို့ပြောတယ်ဒါအပြင်နဲ့တုတ်တို့တွေးတို့သဲကြီးတို့တကောလုံးပြန်လာသိရှိတယ်ပါ
ตุ้ยเตจิโรอ่ะตีจาโหปูเนี่ยอาหารโลกแก่เนี่ยยุคนี้เนี่ยขึ้นไปเลยเนาะแต่เจ้าก็ชีวิตตะยุตตะยุตดีธรรมะตะยุตดีเนี่ยอัตตะเตขึ้นไปแก่ตะเสร็จๆมาเนี่ยมาอาหารยุคที่ไปเนาะอาหารยุคคือรู้ป่ะตะเลอาหารอาหารยุคอาหารยุคคือรู้ป่ะตะเลอาหารยุคเอริอาหาร อาหารยุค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 อ
Eri zado ko yari ko lene sale dago aye no ga bino kore luele no kore kuro tonde na kuro te lue ba la yu so na le ba mo kuro no kuro ba so yin te kare kalopi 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 zaro alo ka lue o alo ka lue lu di te aro kalo kore te yo bro sabo en tapo e te ma pa we ne asa Asaligo ahara lo mo hoba. Eri zada boyere ma pare asi ane asigo oza le hoye. Dajo lai sobe. Ahara yo sodi ma. Ahara yo sodi ma. Zada boyere rin bawe do. Zada boyere rin bawe do. Asi ane asigo hoba di. Asi ane asigo hoba di. Oza bui le hoba di. ยกดีโบวาระนี่แหละนอกตะญูขอราตูราเลยทีนี้มาบาบุตรยกดีบ่าวนอกตะญูขอได้ล่ะนอกตะญูสิล่ะแล้วปฐมยูนอกตะญูสิได้ล่ะไม่สิบ่าวปะตาละยกโหละขอได้ล่ะขอได้ล่ะขอละล่ะชีวิตได้บ่โดดอาหารบ่อ้อสาจุกูเลยขอได้เลยอ๋อนำเมนนอกตะญู อ๋อไอ้หนูมาดาหน้าไปจ้าลูกสิอาหารเนี่ยอธิบายเนาะไอ้หนูมาดาหน้าไปจ้าลูกสิอาหารเนี่ยเสียต้องเย็นมาต้นเลยอ้อดาหนูโทรไปบรรลุไม่ได้อาหารอาหารนี่ก็อ้อดาอาหารคือสุราบาลเนี่ยซาดาพอยาเนี่ยมาบาลเนี่ยอาหารอาหารคือสุราบาลเอริอาหารเนี่ยอาหารกูบาลุขอได้เลยอ้อดาหนูขอได้เอริอาหารเนี่ยอาหารอ่ะอ้าวชื่อ ဥပမာဆိုရင်ဇာတ်တုဇာတိယတောက်ဇာတိကိုစားလိုက်တယ်ဒီကစားတယ်စားလိုက်တော့အစာရင်းနဲ့ဝင်ရောက်ပါတယ်အစာရင်းနဲ့ဝင်ရောက်ပါတယ်ဆိုတော့ပါစားပြီးတော့ကအစာအစာတွေကိုချက်ပြလိုက်တယ်ချက်ပြလိုက်အဲ့ဒီချက်ပြလိုက်ကပါစကပြီးတော့ချက်ပြလိုက်ကစားမဲ့တောက်စာတွေနဲ့မှာပါတယ်အစင်းနဲ့အစီကိုဥဒိတ်ဥမာကတုတ်လိုက်အဲ့ဒီဥဒိတ်ဥမာကတုတ်ယူလိုက်တဲ့ဘာလို့အာဟာရဩဇာလို့ခေါ်တယ်ဒ
ဖြစ်သွားတာကိုဆရာတော်ဥပုပ်ကံပြီးတော့အဲ့ဒီလိုဖွင့်နေပြီးတော့ရေးတာပြီးဖြစ်ပါတယ်။ဒါကြောင့်မို့အရာသာနဲ့ဩဇာသူတလားအစားသာဘုရားမြတ်ရဲ့ဇမျိုးမျိုးပါပါကြီးတဲ့ချုပ်ခြင်းကစကားလားအရာသာအစားသာဘာဝင်နဲ့အဘုဖြစ်စီတာလားဩဇာသူတလားသူတလားအဲ့ဒါတွေကတော့ဘုန်းကြီးတို့ကပြည့်နေဝေဒနာပါတယ်အာရယုတ်တပါးဆိုတဲ့ပေါင်းရင်ဖြစ်ပါမှာချက်ထားတယ်။